ହ୍ୟାଲୋ ଭାଇ ମନ୍, କେନ୍ତା ଅଛସ୍? ବଢ଼ିଆ ରହେବାସ୍। ମୁଇଁ ଆଜ୍ ତମର ଗରିବ ପିଲା, ଭିଡିଓ ବନାଇ ବନାଇ ଭିଡିଓ ମାରାଇଛେ କିଲା। ଆଜି ଦେଖି ପାରଛି ଭାଇ ମନ୍, ଆଜି ଟିକେ ଆମେ ଏ ଦେ ସାନ୍ ସାନ୍ ବାବୁ ପିଲା ଆଇଛେ, ଇଟା ମାନେ ଆମର ସାଥ ଦେବେ ବୋଲବାର। କାଲି ବୋଲେଲି କି ମୁଇଁ ମୋର୍ ଷ୍ଟାଣ୍ଡ ପୁରାଟା ଦେଖାଇବି, ମୋର୍ ଭିଡିଓ ବନାଇବାଟା ବୋଲେଲି। ଆଜି ତମକେ ଦେଖାଇବି। ଇ ଲଗେ କାମ ଭିଡିଓ ବନାଇ କାଲି ଆଇଲି ଏ ଲଗେ କା। ଦେଖି ପାରଛିସ୍। ଏ ଦେ ଷ୍ଟାଣ୍ଡ ବଇ କରି ଛାଡଲା ଆମର ହିରୋ। ଆର୍ ଇଟା ଗୋଟା ଆମର ହିରୋ। ହେ, ହାଇ କରିଦେ ବାବୁ। ହଁ। ଆର୍ କିଏ ନା ଦେତେ ଭାଇ ସାଥ, କାଲି ବାବୁ ପିଲା ମୋର୍ ସାଥ ଦେବା ଟିକେ। ଆଜି ଆର୍ ଟିକେ ଷ୍ଟାଣ୍ଡ ଆଣବା ଚାଲ ବୁଲି। ହଁ। ହ୍ୟାଲୋ ମୋଟା ଭାଇ। ଦେଖି ପାରଛିସ୍ ଆମର କୋରାପୁଟିଆ ଦେଶୀ ଷ୍ଟାଣ୍ଡ, ଦେଶିଆ ଷ୍ଟାଣ୍ଡ। ବୋଲେ ୟୁଟ୍ୟୁବ ତାନ ଦେଖି ଦେଖି କ ବନାଲଛେ ଭାଇ, ଷ୍ଟାଣ୍ଡ ଦେଖି ପାରଛିସ୍। मैं गरीब हूँ, मैं गरीब हूँ। ଆଜ୍ ଟିକେ ମୋଟାଇ କରି ଦେଖା ଦିବି ଷ୍ଟାଣ୍ଡ ଲଗେ। ଆରି ଏନ୍ତି ଷ୍ଟାଣ୍ଡ ତମେ ଇସା ବନାଇବା ଚାହବା ବୋଲେ ଭାଇ, ଖାଲି ତିନଟା ଢାଙ୍ଗ ଏକା ଦରକାର ବୋଲବା ରେ, ଏଡ଼ିକି ଏଡ଼ିକିଟା। ଆରି ବୋଟଲ ଗୋଟେ ଏନ୍ତି କରି ବାନ୍ଧି ଦେବାସ୍। ଦେଖା, ଇ ବାଟ ଲଗାଇ ଦିବି। ଷ୍ଟାଣ୍ଡ ଲଗେ ଦେଖା କେନ୍ତି ଅଛି, ଲଗାଇ ଦଉଛି। ମୋର୍ ପାଖ ତ ଦୁଇଟା ମୋବାଇଲ ନାଇଁ ଭାଇ, ସେଥିପାଇଁ ଗୋଟେ ମୋବାଇଲ ଦେଖା, ନହେଲେ ଆରି ଗୋଟେ ମୋବାଇଲ ଲଗାଇ କରି ଦେଖାଇ ଦେଇଛି ତାନେ ଷ୍ଟାଣ୍ଡ। ଗୋଟେ ମୋବାଇଲ ଲଗା କାଇ କରବି, ସେଥି ଲାଗି କିଟା ମୋବାଇଲ ଯେ ମୋବାଇଲ ଆଇଛି ତାନ ଭିଡିଓ ବନେଇବି ସେ। ହଏ। କେନ୍ତା ଅଛେ ମୋର୍ ଷ୍ଟାଣ୍ଡ, କମେଣ୍ଟ କରା। ଆରି ବଢ଼ିଆ ଅଛେ ବୋଲେ, ବନାବା ଚାହୁଁଛି ବୋଲେ, ଡାଙ୍ଗ ତିନଟା ଦରକାର, ଆରି ବୋଟଲ ଗୋଟେ। ବନା ଷ୍ଟାଣ୍ଡ ନଇଲା ଲୋ, ମୋର୍ ଲଗେ ଷ୍ଟାଣ୍ଡ ନା ରହେଲା ବୋଲିକରି ଇ ଷ୍ଟାଣ୍ଡ ବନାଇଲି, କାଲି ମୋଟା କାଚିନ୍ତି, ଏନ୍ତି କରି ଭିଡିଓ ବନାବା ଲାଗି। ବଢ଼ିଆ ଲାଗଲା ତେ ବୋଲେ କମେଣ୍ଟ କରା ଭାଇ ମନ୍। ଆର୍ ଏତ୍କି ଏକା ଆଜିର ଭିଡିଓ, କିଛି ନାଇଁ, ବାଏ ବାଏ।